ଆଗୋ ବାଙ୍ଗ ଟାଙ୍ଗ ହେଇକରି ସୁନା ଯାଏସି ପାହାଡ଼ା ଲୋ। ଏ ମୋର୍ ସୁରୁ ବାବୁ ଗୋ, ମୋର୍ ଟିକେ ପିଲା ଗୋ, ମୋର୍ ଖେଡୁ ମୂଷା ଗୋ ରାଜା, କଥାଟେ ମୁଇଁ ପଚାରୁଛେ କହ। ବୁଝି ଆସି। କେଡ଼େ ଦରବଜା ମନିଷର ବାବା। ମୁଇଁ ପରେ ଦେଖୁଛ ଗୋ, ଲୁକର ପରେ ଜୁଲକା ଭିତରେ ସମି ଯାସି। ଆଗୋ, ହେଁ। କେନ୍ତା ନି କହବାର୍ କେ? କେନ୍ତା? ଏ ଲୋକ୍ କେନ୍ତା ଜାନଛ? କେନ୍ତା ଯାସି? ଇତି କରି, ଇତି କରି, ଇତି କରି ଯାଇକରି, ଇତି ଯିବାରେ, ଇତି ଯିବାରେ, ଇତି ଯାଇକରି, ଇତି ଯାଇକରି, ଇତି ଫିରା। ଜୁହାର ମା, ତୋର ଲହକେ ହେଟା ବନ୍ଦନା କନୁ। ହେଲେ ନନି ଲୋ, ଏ ମୋର୍ ସୁରୁ ବାବୁ ଗୋ, ମୋର୍ ଟିକେ ପିଲା ଗୋ ରାଜା, କଥାଟେ ମୁଇଁ ପଚାରୁଛେ କହ। ହଁ, ହଁ। ଇହାଦେ ପ୍ରଭୁ ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବା ବଏଲେ, ଇହାଦେ ଜଣା ପଡ଼ବା ଗୋ ବାବୁ। ନାଇଁ, ମୁଇଁ ରାବଣ ବାହାରିଛେ ଗୋ, ତମେ ସୀତା କିନି, ତମକୁ ମୁଇଁ ହରଣ କରମି। ଆରେ, ଇଆଡ଼େ ଢୁଲିଆ ଯେ ଗୁଣନ କରବେ। ଗୋ, ନନି ଲୋ, ଆର୍ ବାଙ୍ଗ ଟାଙ୍ଗ ହେଇକରି ସୁନା ଯାଏସି ପାହାଡ଼ା ଲୋ। ବାଃ, କାଁ କରୁଥିଲା ହୋ? ମୋର୍ ନାକେ କୁଚବାର୍ ଲାଗି ଆଉଥିଲା ତା। ଆରେ, ତୁଇ ନାକେ କୁଚୁଥିଲୁ? ମୋର୍ ସିଗନ ଖାବାର୍ ଲାଗି ଆଉଥିଲା। ହଁ, ମୋର୍ ସିଗନ ଖାବାର୍ ଲାଗି। ସିଗନ ଖାବାର୍ ଲାଗି ନାଇଁ, ସିଏ ତମକୁ ଦେଖି ଯାଇଥିଲେ ଆକ୍ଚୁଆଲି ସତ କି ମିଛ ବୋଲି କରି। ଏନ୍ତା ନା କରି, ଏନ୍ତା ନା କରି। ହଁ, ଏଟା ଜଣା ପଡ଼ବା ବୋଲି କରି। ଆଗୋ କୁମ୍ଫୁ ହେନେ ଶିଖି ଯା ମୁଇଁ। ହେଲେ ବାବୁ ଗୋ, ଆର୍ ବାଙ୍ଗ ଟାଙ୍ଗ ହେଇକରି ସୁନା ଯାଏସି ପାହାଡ଼ା ଲୋ। ଏ ମୋର୍ ସୁରୁ ବାବୁ ଗୋ, ମୋର୍ ଟିକେ ପିଲା ଗୋ, ମୋର୍ ଖେଡୁ ମୂଷା ଗୋ ରାଜା, କଥାଟେ ମୁଇଁ ପଚାରୁଛେ କହ। ଏ ମୋର୍ ସୁରୁ ବାବୁ ଗୋ, ମୋର୍ ଟିକେ ପିଲା ଗୋ ରାଜା, କଥାଟେ ମୁଇଁ ପଚାରୁଛେ କହ। ହେଲେ, ଏ ନନି, ତାପରେ କାଣା ହେଇଥିଲା ଜାନିଛ? କହିଦେମା ନାଇଁ କାଁ? ଆଗୋ ତୁମର ମା ମାମୁ କେତେ ଭାଇ ବହନ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ କାହା କାହାକେ ବିହା ହେଇଛନ୍ କହ ମତେ ସତ କଥା। ଆର୍ ତୁମର ମା ମାମୁ କେତେ ଭାଇ ବହନ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ କାହା କାହାକେ ବିହା ହେଇଛନ୍ କହ ମତେ ସତ କଥା। ହେଲେ ଆକ୍ଚୁଆଲି ତାଙ୍କର କଂସ ମାମୁକେ ଛାଡ଼ି କରି କିମ୍ବା ଚନ୍ଦ୍ରସେନ ମାମୁକେ ଛାଡ଼ି କରି ତାଙ୍କର ମାମୁ ମାନେ କେତେଟା? ତାଙ୍କର ମା ଦୁଇଟା, ଦୁଇଟା, ଦୁଇଟା। କିଏ କିଏ? ଚନ୍ଦ୍ରସେନ ଆର୍ କଂସ। ଇତାକୁ ଛାଡ଼ି କରି କହେବା ମୋର ପରଦୁଷ୍ଟିଆ ଢୁଣା ଅଖା। ନାଇଁ, ରହ ତ। ଇଏ ସଖା, ହେତାକୁ ଛାଡ଼ିକିରି ବୁଝନ୍। ହେତାକୁ କେନ୍ତା ଛାଡ଼ିଦେମା? ଇତାକୁ ଆକ୍ଚୁଆଲି ତମର ନିଜରଟା ବୋଲି କହୁଛେ, ଇଟା ତ ତମର କକା। ଇଟା ତମର ନିଜରଟା ଗୋ। ନାଇଁ ହେଇପାରେ। ହେଲେ ନନି ଲୋ, ପ୍ରକୃତରେ ତାଙ୍କର ମାଙ୍କର ପିଠିଟା ତାଙ୍କର ଭାଇମାନେ ଆକ୍ଚୁଆଲି ତାଙ୍କର ମାମୁ ମାନେ କେତେଟା? କିମ୍ବା ତାଙ୍କର ବଡ଼ମା ମାନେ କେତେଟା? କାହାର ପରେ କିଏ? ହେଲେ ବାବୁ ଗୋ। ହଁ। ହେଲେ କାଣା ହେଇଛେ ଜାନିଛ? ହଁ। ତୁମର ମାଉସୀ ମାମୁ କେତେ ଜଣ? ତୁମର ମାଉସୀ ମାମୁ କେତେ ଜଣ? ତୁମର ମାଉସୀ ମାମୁ କେତେ ଜଣ? ବାବୁ। କହ, କହ। ଏ କଥା ଯଦି କହିପାରବ ବଏଲେ। କେନ୍ତା ହେବା? ଏ ସଖା, ତଥାପି ଅବିଶ୍ୱାସ କରୁଛନ୍ ଆମକୁ। ବାବୁ ଗୋ, ଇ କଥା ଯଦି ତମେ କହିପାରବ ବଏଲେ, ତାପରେ ମୋର ମନେ ମତେ କେନ୍ତା ଲାଗବା ଜାନିଛ? ହଁ, ହଁ। କହିଦେମି ତ? କେନ୍ତା ଲାଗବା? କହିଲେ କୁନା ହେବା ଗହ ଗହ। ରାଜା, କଥା ତେମେ ପଚାରୁଛ କହ। ଏ ମୋ ଗୁରୁ ବାବୁ ଗୋ, ମୋ ଟିକେ ପିଲା ଗୋ ରାଜା, କଥା ତେମେ ପଚାରୁଛେ କହ। ଆରେ ବଡି ଦେଖ ଲୋ ବହୁ। ନନି ଲୋ। ହଁ। ପ୍ରକୃତରେ ଯଦି କଥା ଯଦି କହିପାରବେ ପିଲା ବୋଲେ। ହଁ। ତାପରେ ଆମେ ବିଶ୍ୱାସ କର୍ମା କୃଷ୍ଣଚନ୍ଦ୍ର ଆସିଛନ୍ ବୋଲି କରି। ସତେ କେଁ? ନାହେଲେ ଆମର ମନେ କେତେବେଲେ ଏଇ ପ୍ରତି ନାଇଁ ଜାନୁ ନନି। ହେନ୍ତା କେଁ? ଯ ପିଲାକେ କହେବ ଯ। ବାବୁ ଗୋ, ମୋର ବହୁ ଯେନ୍ କଥାଟା ପଚରାଲେ, ଏଇ କଥା କହବ ବୋଲେ ବିଶ୍ୱାସ ଲାଗ୍ବା, ନାହେଲେ ବିଶ୍ୱାସ ନାଇଁ ଲାଗେ ଗୋ ପିଲା। ଦେଖ, ଆମର ନନି ବି ପଲେଇ ଆଇଲା। ଇଟା କହେଲେ ବିଶ୍ୱାସ କରବ? ହଏ ଗୋ। ତାହେଲେ ବିଶ୍ୱାସ କରେ କହିବ, କବାଟ ଖୋଲିବ। ପହଲା କହ ତା। ତାହେଲେ କହିଦେମା ସଖା। ଆରେ ମୁଇଁ ତ ବୁଝାଇ କହିବି ପରା। ଆରେ ମୁଇଁ ତ ବୁଝାଇ କହିବି ପରା ଗୋ ଶୁଣ। ଆ ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ତ ସଖା, କହିଦେମା। ଆରେ ମୁଇଁ ତ ବୁଝାଇ କହିବି ପରା, ମୁଇଁ ତ ବୁଝାଇ କହିବି ପରା ଗୋ ଶୁଣ। ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ମୁଇଁ ତ ବୁଝାଇ କହିବି ପରା, ମୁଇଁ ତ ବୁଝାଇ କହିବି ପରା ଗୋ ଶୁଣ। ନାଗରୀ ହୀରା ଗୋ ମାଇ, ନାଗରୀ ହୀରା। କହୁଥିଲି କହ ତ। ହେ, ପିଲାରେ ନାଇଁ ଯିବାର, ପିଲା ଗଲା ଯୁଗିଆ ତା ବିନ୍ ଶର୍ମିଆଟା, ନଟଖୁଟିଆଟା, କେଡ଼େ ନଟଖୁଟିଆ ଜାନିଛ? ତ ସଖା, ମାନନ୍ ନାଇଁ। କୃଷ୍ଣଙ୍କର ମା ମାନେ କେତେଟା, ଆର୍ କୃଷ୍ଣଙ୍କର ମାମୁ ମାନେ କେତେଟା ପଚରେଛନ୍। କହିଦେଲେ କବାଟ ଖୋଲବ। ଏ ବାବୁ। ଆଗୋ ମା ମାନେ ମୋର ସାତଟା, ମୋ ଦାଇ ଶୁଣୁଥା ଗୋ। ମା ମାନେ ମୋର ସାତଟା, ମୋ ଦାଇ ଶୁଣୁଥା। ଚାରି ଗୋଟି ମାମୁ ଅଟନ ପରା ଗୋ ଶୁଣ, ନାଗରୀ ହୀରା ଗୋ ମାଗି ଗୋପର ଅପ୍ସରା। ଯେ ମାଇ ଗୋ, ଇ ମୋର୍ ମା ମାନେ କିଏ କିଏ? ଆଗୋ ପ୍ରଥମରେ ଧୃତ ଦେବା, ଆର୍ ପରେ ଶାନ୍ତି ଦେବୀ ଜନ୍ମିଲା, ପରେ ଶାନ୍ତି ଦେବୀ ଜନ୍ମିଲା। ଏ ଉପଦେବା ଶ୍ରୀ ଦେବା, ଜନ୍ମିଲା ଦେବର ଗୀତା ଗୋ, ଜନ୍ମିଲା ଦେବର ଗୀତା। ଆର୍ ସହଦେବା ଦେବକୀ ପରା, ସହଦେବା ଦେବକୀ ପରା। ନାଗରୀ ହୀରା, ନାଗରୀ ହୀରା। ଯେ ସଖା, ମୋର ମାମୁଁ ମାନେ କିଏ କିଏ? ଆଗୋ ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। ଏ ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତ, ଦେଖ ଯାଇ ଭାଗବତ। ପଢ଼ି ଗଇଲେ କୁନା ପରା, ପଢ଼ି ଭାବି କୁନା ଲେଖେ ପରା ଗୋ ଶୁଣ। ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ତ ସଖା, ଆମେ ମୋର୍ ମା ମାନେ ସାତଟା, ବସୁଦେବକେ ଏକଲା ବିହା ହେଇଥିଲେ। ମୋର୍ ମାମୁଁ ମାନେ ଚାରିଟା। ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ। ହଁ, ହଁ। ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତ। ବୋଇଲେ ଭାଗବତରେ ପ୍ରମାଣ। ଭାଗବତରେ ପ୍ରମାଣ ଅଛେ। ହଁ, ହଁ। ମାଇ ହରକେ କହ, ହେଲା ବେଲେ କବାଟଟା ଖୋଲବେ। ହେଲା ଗୋ ବାବୁ, ହେଲେ ଆମର ମନ ନାଇଁ କବାଟ ଖୋଲବାର ଲାଗି। ହେନ୍ତା ବୋଲଛ? ହଁ, ହଁ।